ပြည်သူပြည်သားတို့အားလုံး ဂါရဝပါ။ ကျွန်တော်တို့ Arakan Present Media ၏ ညစပါးသတင်း အစီအစဉ်ကနေ ပြန်လည် ကြိုဆိုလိုက်ပါတယ်။ ခရိုင်နဲ့ 2025 ခုနှစ် နိုဝင်ဘာ 20 ရက် ညစပါးသတင်း အစီအစဉ်ကိုတော့ ကျွန်တော် တင်ညာဦး နဲ့ အတူ အကျွမ်း မင်းခိုင်ဌေးက တင်ဆက်ပီးလောက်စွာပါ။ ဟုတ်ပါယွာ် မမင်းခိုင်ဌေး။ အေနေ့ ညစပါး နားထောင်ရဖို့ သတင်းတိထဲမှာ ကျောက်ဖြူမှာ ထောင်ချီရေ စစ်ဘေးရှောင်တို့ အရေးပေါ်အကူအညီ လိုအပ်နေပါတယ်။ အာရက္ခဒေသဟိ ကိုယ်ဝန်ဆောင် အမျိုးသမီးတို့နဲ့ မွေးပြီးစ အရှင်မိတို့ကို ဂေါတမီ ရင်ခွန်း အလှူငွေ သိန်း 40 ထောက်ပံ့လာပါတယ်။ ချောင်းဦးတွင်း ငါးရာနေရေ စစ်တွေမြို့ခံ သုံး ယောက်ကို စကမ ဖမ်းဆီးလာရေ သတင်းတို့ပါ။ ဟုတ်ပါယွာ် ကို တင်ညာဦး။ အေနေ့ နားထောင်ကြရဖို့ ပြင်ပသတင်းတိကတော့ခ ဒီပဲယင်းကို စစ်ကော်မရှင် ဗုံးကြဲလို့ ပြည်သူ သုံး ယောက် ဒဏ်ရာ ရဟိလာပါတယ်။ ဆက်လက်ပြီးကေ မြန်မာပြည်စွာ ကျရှုံးနိုင်ငံ ဖြစ်နေပြီး ကမ္ဘာ့ရာဇဝတ်မှုတိ၏ ဗဟိုချက် ဖြစ်လာကြောင်း အမေရိကန် အောက်လွှတ်တော် အရှေ့အာရှကော်မတီ ဥက္ကဋ္ဌ Brock ဆိုရေ သတင်းနဲ့ အမေရိကန်က အိန္ဒိယကို ဒေါ်လာ 93 သန်းတန် ဒုံးကျည်တိ ရောင်းချဖို့ သဘောတူဆိုရေ သတင်းတိ အပါအဝင် အရာ အားကစား သတင်းတိကိုလည်း ပြောပြပီးလောက်စွာပါ။ အရင်ဆုံးအနေနဲ့ ကို တင်ညာဦး ဘက်ကို ရောက်ဟိနေကေ ပြည်တွင်း သတင်းတိကိုလည်း တစ်ခေါက်လောက် ပြောပြပေးပါလား။ ကျောက်ဖြူမှာ ထောင်ချီရေ စစ်ဘေးရှောင်တို့ အရေးပေါ်အကူအညီ လိုအပ်နေပါတယ်။ ကျောက်ဖြူမြို့နယ်မှာ တိုက်ပွဲဖြစ်ပွားမှုနဲ့အတူ စစ်ကော်မရှင်၏ နေဗီက လက်နက်ကြီးနဲ့ ပစ်ခတ်စွာ လေကြောင်းက ဗုံးကြဲစွာတိကြောင့် ထောင်ချီရေ စစ်ဘေး တိမ်းရှောင်လာကေ လူတို့မှာ စားနပ်ရိက္ခာအပါအဝင် အကူအညီတိ အရေးပေါ် လိုအပ်နေရေလို့ စစ်ဘေးရှောင်တို့ကို ကူညီပေးနေရေ ထရာဘာတီ တည်ထောင်သူ ကိုဘက်တာက Arakan Present Media ကို ပြောပါတယ်။ စစ်ဘေးရှောင်တို့နဲ့ ပတ်သက်လို့ ကိုဘက်တာက ကျွန်တော်တို့နေပြီးကေ စားဖို့သောက်ဖို့ အခြေခံလိုအပ်ချက် တစ်လစာလောက်ကို လူဦးရေ စုစုပေါင်း 2300 ကျော်ဖို့ ကူညီထားစွာ ဟိပါရေ။ ယကလေးတော့ ကျွန်တော်တို့ ကူညီနိုင်ရေ အနေအထားက တစ်လစာ ဟိပါရေ။ အပြီးကေ ယင်းမှာ ကျွန်တော်တို့ မကူညီနိုင်ရေ ဥပမာ သောက်သုံးရေ၊ သုံးရေ၊ အိမ်သာ၊ နောက်ပြီးကေ အခန်း အဝတ်အထည် အရှည်အတွက် ခြင်နှင့်ဟဲခါပေါင်အစ အမျိုးသမီးတိအတွက် လစဉ်သုံးပစ္စည်းတိ မသန်စွမ်းတိအတွက် လိုအပ်ချက်တိ ဆေးဝါးတိ စရေ ဆေးကုသမှုတိ အားလုံးစွာ လိုအပ်နေပါတယ်လို့ ပြောပါတယ်။ စစ်ကော်မရှင် တပ်ဖွဲ့ဝင်တိစွာ နိုဝင်ဘာ အစောပိုင်းလောက်က စလို့ ထိုးဖောက်လာရေအပြင် အနီးနား ရပ်ရွာတိကို လက်နက်ကြီး၊ လေကြောင်း နဲ့ ဒရုန်းတိက လူတိ မနေနိုင်အောင် ဗုံးကြဲတိုက်ခိုက်မှုတိကြောင့် ချောင်းဖျား၊ ချောင်းဝ၊ ချောင်းမြောင် စရေ ရွာပေါင်း 17 ရွာက ဒေသခံ 2300 ကျော်စွာ ထွက်ပြေး တိမ်းရှောင်လာကေစွာ ဖြစ်တယ်လို့ သိရပါတယ်။ ယင်း စစ်ဘေးရှောင်တိနဲ့ ပတ်သက်လို့ နိုင်ငံတကာ အဖွဲ့အစည်းတိ ကူညီထောက်ပံ့မှု မရှိရေအပြင် ဒေသတွင်း လူမှုအဖွဲ့အစည်းတိ အကူအညီမှာလည်း နည်းပါးရေအတွက် စစ်ဘေးရှောင်တိမှာ အခက်အခဲ များစွာ ဟိနေသေးရေလို့လည်း ကိုဘက်တာက ပြောဆိုထားပါတယ်။ အာရက္ခပြည် ကျောက်ဖြူမြို့နယ်က အန္တရာယ် ဟိနေသေးရေ နေရာ 17 နေရာက ပြည်သူ စုစုပေါင်း 2300 ကျော်ကို ထရာဘာတီ နဲ့ မြေပုံတိ သက်ဆိုင်ရာ တာဝန်ဟိလူတိ စေတနာဝန်ထမ်းတိ ပူးပေါင်းပြီးကေ ဘေးလွတ်ရာ နေရာတိကို အရေးပေါ် ရွှေ့ပြောင်း ပေးထားပြီးနောက် အခြေခံအစားအသောက် လိုအပ်ချက်တိကို အိမ်ထောင်စု လူဦးရေအလိုက် တစ်လစာ အရေးပေါ် လိုအပ်ချက်တိကို ထောက်ပံ့ခစွာတိအတွက် စုစုပေါင်း မြန်မာကျပ်ငွေ သိန်းပေါင်း 1200 ကျော်ကို သုံးစွဲပစ်ခရေလို့လည်း ထရာဘာတီက ကနေ့မှာ ထုတ်ပြန်ထားပါတယ်။ အခု စစ်ဘေးရှောင် 2000 ကျော် အပါအဝင် စစ်ဘေးရှောင် စုစုပေါင်း 5000 နီးပါးအထိ ဟိလာနေကြောင်းလည်း သိရပါတယ်။ ဆက်လက်ပြီးကေ အာရက္ခဒေသဟိ ကိုယ်ဝန်ဆောင် အမျိုးသမီးတို့နဲ့ မွေးပြီးစ အရှင်မိတို့ကို ဂေါတမီ ရင်ခွန်း အလှူငွေ သိန်း 40 ထောက်ပံ့လာပါတယ်။ အာရက္ခဒေသဟိ မွေးပြီးစ အရှင်မိတို့ အပါအဝင် နေ့စဉ်လစဉ် ကိုယ်ဝန်ဆောင် အမျိုးသမီး 20 အတွက် ဂေါတမီ ရင်ခွန်းက အလှူငွေ သိန်း 40 ထောက်ပံ့လှူဒါန်းခရေလို့ ဂေါတမီ ရင်ခွန်း၏ Facebook Page စာမျက်နှာမှာ နိုဝင်ဘာ 18 ရက်နေ့က ဖော်ပြခပါတယ်။ ဂေါတမီ ရင်ခွန်းက အာရက္ခဒေသဟိ နေ့စဉ်လစဉ် ကိုယ်ဝန်ဆောင် အမျိုးသမီး 20 တချို့လည်း မွေးပြီးစ အရှင်မိတိ ထောက်ပံ့ငွေအဖြစ် တစ်ယောက်စီကို မြန်မာငွေ 2 သိန်းစီကို ကူညီပေးခရေလို့ ဖော်ပြထားစွာပါ။ ဒေနေ့အထိ ဂေါတမီ ရင်ခွန်းက ပညာရေးခရီးတစ်လျှောက် တာဝန်ယူထားရေ ကျောင်းသားကျောင်းသူ ငါး ယောက်နဲ့ ဗုံးအန္တရာယ်ကြောင့် မိခင် ဆုံးပါးလာရေ လူမမယ်အရှင်တို့အတွက် အသက် 2 နှစ်အထိ နို့မှုန့်ထောက်ပံ့စွာ တစ် ယောက် ဟိကြောင်းလည်း ဆိုပါရေ။ ယင်းအတူ မိမိတို့နဲ့ နီးစပ်တဲ့ ရပ်ရွာတိမှာ မိခင်တို့ ခက်ခဲလို့ နို့မှုန့် ကူပေးရဖို့ ဝင်ငွေနည်း မိသားစုတိ ဟိကေ ဂေါတမီ ရင်ခွန်းကို ဆက်သွယ်ပေးကေဖို့လည်း အသိပေး တိုက်တွန်းထားပါတယ်။ ဂေါတမီ ရင်ခွန်း ဖောင်ဒေးရှင်းကို အာရက္ခတပ်တော် တပ်မှူးချုပ် ဗိုလ်ချုပ် ထွန်းမြတ်နိုင်၏ ဇနီးဖြစ်သူ ဒေါ်နှင်းဇာဖြူက အာရက္ခပြည်ဟိ မိဘမဲ့ အရှင်သူငယ်တို့အတွက် ခိုလှုံရာတစ်ခုအဖြစ် ဦးဆောင် တည်ထောင်ထားစွာလည်း ဖြစ်ပါတယ်။ အခုတစ်ခါမှာတော့ ချောင်းမှာ ငါးရာနေရေ စစ်တွေမြို့ခံ သုံး ယောက်ကို စကမ ဖမ်းဆီးလာရေ သတင်းပါ။ စစ်တွေမြို့ ဆရာတော်ကျ ကစ္စရိချောင်းမှာ ငါးရာနေရေ စစ်တွေမြို့ခံ သုံး ယောက်ကို နိုဝင်ဘာ 18 ရက်နေ့မှာ ဖက်ဆစ် အကြမ်းဖက် စစ်ကော်မရှင် တပ်ဖွဲ့ဝင်တိက အကြောင်းမရှိ အကြောင်းရာမနာ ဖမ်းဆီးလာရေလို့ မြို့ခံတချို့က ပြောပါတယ်။ ဖမ်းဆီးခံရရေ လူတို့မှာ ဆရာတော်ကျရပ်ကွက်က ကျော်ဝင်းနိုင်နဲ့ နောက်ထပ် အမျိုးသား နှစ် ယောက်တို့ ဖြစ်တယ်လို့ သိရပါတယ်။ သူရို့သုံးယောက်စွာ နိုဝင်ဘာ 16 ရက်နေ့ နေ့ခေါင် 2 နာရီအချိန်လောက်မှာ စစ်တွေမြို့ ဆရာကျ ကယ်ဆယ်ရေးရှောက်ထဲ ငါးဖမ်းနေစဉ် စစ်ကောင်စီတပ်ဖွဲ့ဝင်တွေက ဖမ်းဆီးထားပြီးကေ အမှတ် 2 ရဲစခန်းသို့ ခေါ်ဆောင်လာတယ်လို့ မြို့ခံတစ်ယောက်က Arakan Princess Media ကို ပြောပါတယ်။ ချောက်ထဲမှာ ငါးရှာနေရေ သူရို့သုံးယောက်ကို စကမက ဇာကြောင့် ဖမ်းဆီးလာတယ်ဆိုစွာ မိသားစုဝင်ရို့အနေနဲ့လည်း ရှင်းရှင်းလင်းလင်း တစ်ခုလည်း မသိခဲ့ရလို့ သူက ဆိုပါတယ်။ ပြီးခဲ့တဲ့ နိုဝင်ဘာ 16 ရက်နေ့ကလည်း စစ်တွေမြို့ စက်ရုံစုရပ်ကွက် ရွာသာယာအစုက အမျိုးသားတစ်ယောက်ကို ဖားစိုက် အကြမ်းဖက်စစ်ကော်မရှင်တပ်က အကြောင်းမဲ့ ဖမ်းဆီးခဲ့ပါသေးတယ်။ အောက်ပါယင်း ကိုဒညကို ပြေပါသတင်တိ ထေကာယင်း ဆုံးအနေနဲ့ ဒီပဲယင်းကို စစ်ကော်မရှင် ဗုံးကြဲလို့ ပြည်သူသုံးယောက် ဒဏ်ရာရဆိုရေး သတင်နဲ့ စပါမယ်။ စစ်ကိုင်းတိုင်း ဒီပဲယင်းမြို့နယ် ရေရောဘုန်းကြီးကျောင်းကို အကြမ်းဖက်စစ်ကော်မရှင်က လေကြောင်းကနေ ဂျက်ဖိုက်တာနဲ့ ဗုံးကြဲတိုက်ခိုက်ခဲ့လို့ ဒေသခံအရပ်သားပြည်သူသုံးယောက် ဒဏ်ရာရဟိခါကြောင်း People Defense Comrade PDC က ဒီနေ့ နိုဝင်ဘာ 20 နေ့မှာ ထုတ်ပြန်လိုက်ပါတယ်။ ထုတ်ပြန်ချက်မှာ နိုဝင်ဘာ 19 ရက်နေ့ နေ့ခေါင် 1 နာရီ 21 မိနစ်အချိန်မှာ ဒီပဲယင်းမြို့နယ် အရီဖာခရိုင်ကို တိုက်ပွဲဖြစ်ပွားစွာ မရှိဘဲ အကြမ်းဖက်စစ်ကော်မရှင်က လေယာဉ်သုံးစီးနဲ့ ဒီပဲယင်းမြို့နယ် ရေရောဘုန်းကြီးကျောင်းကို လေကြောင်းကနေ ဗုံးကြဲတိုက်ခိုက်မှုတိ ပြုလုပ်ခါကြောင်း ဖော်ပြထားပါတယ်။ ယင်းပလေကြောင်း ဗုံးကြဲတိုက်ခိုက်ခါလို့ ရေရောဘုန်းကြီးကျောင်းဟိ အပြစ်မဲ့အရပ်သားပြည်သူသုံးယောက်မှာ ထိခိုက်ဒဏ်ရာရဟိခါပြီး နောက်ထပ် ဓမ္မာရုံတစ်ရုံနဲ့ ဘုန်းကြီးကျောင်းအပြင် ကားတစ်စီးမှာလည်း ထိခိုက်ပျက်စီးခါကြောင်း ဆိုပါတယ်။ ယင်းအတူ ကုန်ခါရေ နိုဝင်ဘာ 10 ရက်နေ့ကလည်း ဒီပဲယင်းမြို့နယ် ကျွန်းတော်လေးရွာနဲ့ စံပြကျွန်းရွာရို့ကို မိတ္ထီလာလေတပ်၊ တပ်ထောက်ဦးလေတပ်ရို့က YAK 130၊ MiG 29 ဂျက်ဖိုက်တာ လေးစီးရို့နဲ့ အကြောင်းမဲ့ လေကြောင်းတိုက်ခိုက်ခါလို့ အပြစ်မဲ့အရပ်သားပြည်သူ ခြောက်ယောက် ထိခိုက်ဒဏ်ရာရဟိခါပနာ လူနေအိမ် ငါးလုံးထက်မနည်းမှာလည်း မီးလောင်ပျက်စီးခါစွာပြင် နွားတစ်ကောင်မှာလည်း သေဆုံးခါပါသေးတယ်။ ဆက်လက်ပြီးကေ မြန်မာပြည်စွာ ကျရှုံးနိုင်ငံဖြစ်နေပြီး ကမ္ဘာ့ရာဇဝတ်မှုတိ၏ ဗဟိုချက်ဖြစ်လာကြောင်း အမေရိကန်အောက်လွှတ်တော် အရှေ့အာရှကော်မတီဥက္ကဋ္ဌ ပြောကြားဆိုရေး သတင်ပါ။ မြန်မာပြည်စွာ ကျရှုံးနိုင်ငံဖြစ်နေပြီး ကမ္ဘာ့ရာဇဝတ်မှုတိ၏ ဗဟိုချက်ဖြစ်လာကြောင်း နိုဝင်ဘာ 19 ရက်နေ့မှာ အမေရိကန်အောက်လွှတ်တော်မှာ ပြုလုပ်ခါရေ မြန်မာပြည်အရေး ဆွေးနွေးပွဲမှာ အောက်လွှတ်တော် နိုင်ငံခြားရေးအရာဟိ အာရှနဲ့ ပစိဖိတ်ရေးရာ ကော်မတီခွဲဥက္ကဋ္ဌ ရောင်ခန်က ပြောကြားလိုက်ပါရေ။ အမေရိကန်အောက်လွှတ်တော်မှာ ပြုလုပ်ခါရေ မြန်မာအရေး ကြားနာပွဲကို ထွက်ပေါက်မရှိရေ မဟာဗျူဟာ မြန်မာပြည်၏ အဆုံးမဲ့အကျပ်အတည်းနဲ့ အမေရိကန်၏ ကယ်ဆယ်ရေး ရန်ပုံငွေများ ခေါင်းစဉ်နဲ့ ပြုလုပ်ခါပြီး အောက်လွှတ်တော် နိုင်ငံခြားရေးရာ အရှေ့အာရှနဲ့ ပစိဖိတ်ရေးရာ ကော်မတီခွဲဥက္ကဋ္ဌက အဖွင့်အမှာစကား ပြောကြားခါစွာ ဖြစ်ပါရေ။ မြန်မာပြည်စွာ ကျရှုံးရေ နိုင်ငံတစ်ခုဖြစ်နေပြီး ကမ္ဘာ့ရာဇဝတ်မှုတိ၏ ဗဟိုချက်ဖြစ်လာနေကြောင်း မြန်မာပြည်ဟိ လူဦးရေ၏ ထက်ဝက်ကျော်စွာ ဆင်းရဲမွဲတေနေခဲ့ပြီး လူပေါင်း 3.6 သန်းနီးပါးစွာ ပြည်တွင်းမှ နေရပ်စွန့်ခွာ ထွက်ပြေးနေရကြောင်း သန်းနဲ့ချီလို့ အိမ်နီးချင်းနိုင်ငံတိသို့ ထွက်ပြေးတိမ်းရှောင်လာခဲ့ရတယ်လို့ ထပ်လောင်းပြောကြားခါပါရေ။ မြန်မာပြည်စွာ 2021 ခုနှစ် စစ်အာဏာသိမ်းချိန်ကစလို့ စစ်အာဏာရှင်အဖွဲ့စွာ တရားဝင်မှု ပိုမိုခိုင်မာလာအောင် လုပ်ဆောင်နေပြီး လာဖို့ 2025 ခုနှစ် ဒီဇင်ဘာလမှာ အာဏာရှင်အုပ်ချုပ်မှုကို ဒီမိုကရေစီလုပ်ငန်းစဉ်အသွင် လိမ်လည်ဖုံးကွယ်ဖို့အတွက် ရလဒ်တိကို ကြိုတင်သတ်မှတ်ထားရေ အရောင်ပြ ရွေးကောက်ပွဲစွာ တရားဝင်မှုကို ဖန်တီးဖို့ ဒီဇိုင်းထုတ်ထားခြင်း ဖြစ်တယ်လို့ ဆိုပါရေ။ မြန်မာပြည်၏ လူသားချင်းစာနာထောက်ထားမှု ကပ်ဘေး အရှေ့တောင်အာရှမှာ မြန်မာပြည်၏ ဗျူဟာမြောက် အရေးပါမှုနဲ့ လားဟိစစ်ပွဲတိက အန္တရာယ်ရှိရေ သက်ရောက်မှုတိစွာ အမေရိကန်ပြည်ထောင်စု၏ မူဝါဒကို ပြန်လည်သုံးသပ်ဖို့ လိုအပ်ကြောင်း သုံးသပ်ပြောကြားခါပါသေးတယ်။ နောက်ဆုံးတစ်ပုဒ်အနေနဲ့ အမေရိကန်က အိန္ဒိယကို ဒေါ်လာ 93 သန်းတန် ဒုံးကျည်တိ ရောင်းချဖို့ သဘောတူဆိုရေး သတင်ပါ။ အမေရိကန်က အိန္ဒိယကို ဒေါ်လာ 93 သန်း တန်ဖိုးရှိရေ တင့်ကားဖျားဒုံးကျည်တိနဲ့ အမြောက်ကျည် အများအပြား ရောင်းချဖို့ သဘောတူခါကြောင်း ဒီနေ့မှာ ကြေညာလိုက်ပါရေ။ အမေရိကန်အနေနဲ့ အိန္ဒိယကို ရောင်းချဖို့ လက်နက်တိထဲမှာ FGM တိုက်လေဆိပ် Javelin ဒုံးကျည် အစင်း 100၊ အမိန့်ပေးဒုံးကျည် 25 လုံးနဲ့ အမြောက်ကျည် 216 လုံး ပါဝင်ရေလို့ ဆိုပါရေ။ အိန္ဒိယက ဒေကို ဝယ်ယူထားရေ လက်နက်တိထဲ RTX နဲ့ Lockheed Martin ရို့က ပူးပေါင်းထုတ်လုပ်ထားရေ Javelin စနစ်နဲ့ ဒုံးကျည်တိစွာ သံချပ်ကာ တင့်ကားတိကိုတောင် အတိအကျ ဖျက်ဆီးနိုင်စွမ်းရှိပြီး Excalibur အမြောက်ကျည်တိဆိုစွာလည်း GPS လမ်းညွှန်ရာကို ဖျက်အားပြင်းပြင်း ဝင်ရောက်နိုင်ရေလို့ ဆိုပါရေ။ အမေရိကန်အနေနဲ့ ဒေခုပိုင် လက်နက်ရောင်းချရန်ခါစွာ အိန္ဒိယဟိ ဒေသတွင်းပဋိပက္ခတိနဲ့ အမျိုးသားကာကွယ်ရေးအတွက် အသုံးချဖို့ဖြစ်ပြီး အာရှနိုင်ငံတိနဲ့ လုံခြုံရေးဆိုင်ရာ ဆက်ဆံရေးကို တိုးတက်စေဖို့အတွက် ဖြစ်တယ်လို့ ဆိုပါရေ။ အမေရိကန်နဲ့ အိန္ဒိယရို့ ဒေခုတစ်ခေါက် ရောင်းဝယ်မှုမှာ နိုင်ငံလုံခြုံရေးနဲ့ တိုးတက်ရေးအတွက် အရေးကြီးဆုံး ချိတ်ဆက်မှုတစ်ခု ဖြစ်ပနာ နှစ်နိုင်ငံ ဆက်ဆံရေးမှာလည်း မဟာဗျူဟာမြောက်ဖြစ်တဲ့ မိတ်ဖက်ဆက်ဆံရေးအဖြစ် အားကောင်းလာစေရေလို့ ဆိုပါရေ။ အခုတစ်ခါတော့ ကျွန်တော်တို့ အားကစားသတင်းတွေကိုလည်း တင်ဆက်ပေးခဲ့ပါမယ်။ မမင်းခိုင်တင် 2026 ကမ္ဘာ့ဖလားပြိုင်ပွဲအတွက် ဒရုန်းတိုက်ခိုက်မှု ကာကွယ်ရေးလေ့ကျင့်မှုတိ အမေရိကန်အမျိုးသားအစောင့်တပ် ပြုလုပ်လာရေ သတင်းပါ။ အမေရိကန်ပြည်ထောင်စု ဝါရှင်တန်ပြည်နယ် အမျိုးသားအစောင့်တပ်စွာ လာဖို့ 2026 ကမ္ဘာ့ဖလားပြိုင်ပွဲအတွက်မှာ မောင်းသူမဲ့လေယာဉ် ဒရုန်းတိနဲ့ တိုက်ခိုက်မှုအန္တရာယ်တိကို တုံ့ပြန်နိုင်ဖို့အတွက် ဒရုန်းကာကွယ်ရေးလေ့ကျင့်ခန်းတိ ပြုလုပ်ခကြောင်း ဒီနေ့ မွေးထားက ယာဟူးနယူးသတင်းမှာ ဖော်ပြထားပါရေ။ ဒရုန်းကာကွယ်ရေးလေ့ကျင့်ခန်းကို နိုဝင်ဘာ 5 ရက်နေ့က ကမ္ဘာ့ဖလားပြိုင်ပွဲကျင်းပဖို့ မြို့တိထဲက တစ်မြို့ဖြစ်တဲ့ စီယက်တဲလ်မြို့ဟိ လူမန်းဖီးအားကစားကွင်းမှာ ပြုလုပ်ခပါရေ။ ဒေလေ့ကျင့်ခန်းစွာ တန်ပြန်မောင်းသူမဲ့ဝေဟင်စနစ် အဓိကလေ့ကျင့်ခန်းတစ်ခုဖြစ်ပြီးကေ ပြည်နယ်ဆိုက်ဘာအကြီးအကဲနဲ့ ပြည်တွင်းလုံခြုံရေးအကြံပေးဖြစ်သူ ဗိုလ်ချုပ်ကြီး ဂျန်ဝက်ချ်က ဦးစီးပြုလုပ်ခစွာဖြစ်ပါရေ။ လူမန်းဖီးအားကစားကွင်းမှာ လုပ်ခရေ လေ့ကျင့်ခန်းအတွက် ကမ္ဘာ့ဖလားပွဲ ယှဉ်ပြိုင်နေစဉ် ဒရုန်းတိနဲ့ ပူးပေါင်းတိုက်ခိုက်လာမှု အခြေအနေနဲ့ အရေးပါရေ အခြေခံအဆောက်အအုံနှစ်ခုကို တိုက်ခိုက်လာမှု အခြေအနေတိကို အတူလုပ်ပနာ စမ်းသပ်ခပါရေ။ ဝါရှင်တန်အမျိုးသားအစောင့်တပ် ဗိုလ်ချုပ်ကြီး ဝက်ချ်က 9/11 အကြမ်းဖက်မှု ဖြစ်ပွားခရေ ဖြစ်စဉ်နဲ့ ဆက်စပ်ပနာ လဟိ ကမ္ဘာတစ်ဝန်းမှာ ဒရုန်းတိနဲ့ တိုက်ခိုက်ခံရမှုတိ များလာရေအတွက် ဒေကိုပိုင် ကြိုတင်ပြင်ဆင်လေ့ကျင့်မှုတိ လိုအပ်ကြောင်းလည်း ပြောကြားထားပါရေ။ လာဖို့ 2026 ကမ္ဘာ့ဖလားပြိုင်ပွဲကို ဂျွန် 11 ရက်နေ့ကနေ ဇူလိုင် 19 ရက်နေ့အထိ အမေရိကန်နိုင်ငံဟိ မြို့ 11 မြို့၊ မက္ကဆီကိုနိုင်ငံဟိ မြို့သုံးမြို့နဲ့ ကနေဒါနိုင်ငံဟိ မြို့နှစ်မြို့တို့မှာ လက်ခံကျင်းပဖို့ စီစဉ်ထားစွာဖြစ်ပါရေ ။ ဟုတ်ပါယွန် ကိုတင်ညာဦး။ ယတစ်ပုဒ်အနေနဲ့ တိုက်စစ်မှူးအလ္လာဆီယာ 3 ဂိုးနဲ့ အမျိုးသမီးချန်ပီယံလိဂ်မှာ အာဆင်နယ် အနိုင်ရရှိလာပါရေ။ ဒေနေ့ မွေးထားပတ်က အင်္ဂလန်မှာ လက်ခံကစားခရေ အမျိုးသမီးချန်ပီယံလိဂ် ပွဲစဉ်လေးမှာ တိုက်စစ်မှူးအလ္လာဆီယာ ရူဆို 3 ဂိုးနဲ့ အိမ်ရှင်အာဆင်နယ်အသင်းက ရီယယ်မက်ဒရစ်အသင်းကို 2 ဂိုး 1 ဂိုးနဲ့ အနိုင်ရရှိလာရေလို့ စပိန်သတင်းဌာန ESPN မှာ ဖော်ပြပါရေ။ ယင်းပွဲစဉ်မှာ ပြိုင်ဖက်ရီယယ်ဘက်က ကွင်းလယ်ကစားသမား ကာရိုလိုင်းဝီယာက ပွဲချိန် 43 မိနစ်မှာ ဦးဆောင်ဂိုး သွင်းယူပေးခကေလေ အာဆင်နယ်အတွက် ပြင်ဆင်ဂိုးနဲ့ အနိုင်ဂိုးတိကို ပွဲချိန် 53-67 မိနစ်မှာ တိုက်စစ်မှူးအလ္လာဆီယာ ရူဆိုက တစ်ယောက်တည်း 2 ဂိုးသွင်းယူပနာ 2 ဂိုး 1 ဂိုးနဲ့ အနိုင်ရရှိလာစွာပါ။ ယင်းနိုင်ပွဲက အာဆင်နယ်အမျိုးသမီးအသင်းအနေနဲ့ လဟိရာသီချန်ပီယံလိဂ် ပွဲစဉ်လေးအပြီး နှစ်ပွဲနိုင် နှစ်ပွဲရှုံးပနာ ရမှတ် 6 မှတ်နဲ့ အမှတ်ပေးဇယား အဆင့် 9 နေရာမှာ ရပ်တည်နေပါရေ။ လဟိချန်ပီယံလိဂ် ချန်ပီယံ အာဆင်နယ်အမျိုးသမီးအသင်းအနေနဲ့ လာဖို့ ဒီဇင်ဘာ 6 ရက်နေ့ အမျိုးသမီးစူပါလိဂ် ပွဲစဉ်တစ်ဆယ်အဖြစ် လီဗာပူးအသင်းကို အင်္ဂလန်မှာ လက်ခံကစားရဖို့ ဟိရေပိုင် ဒီဇင်ဘာ 10 ရက်နေ့မှာလည်း ချန်ပီယံလိဂ် ပွဲစဉ်ငါးအဖြစ် တွက်တီအသင်းကို အင်္ဂလန်မှာ လက်ခံကစားရဖို့ ဟိကြောင်း သိရှိရပါရေ ။ နောက်ဆုံးတစ်ပုဒ်အနေနဲ့ အာဖရိကတစ်တိုင်းတာ အကောင်းဆုံးကစားသမားဆုကို ဟာကီမီ ဆွတ်ခူးရရှိလာရေ သတင်းပါ။ အာဖရိကဘောလုံးအဖွဲ့ချုပ် CAF က နှစ်စဉ်နှစ်တိုင်း ချီးမြှင့်နေရေ တစ်တိုင်းတာ အကောင်းဆုံးကစားသမားဆုကို PSG ဘက်ကစားသမား ဟာကီမီက ဆွတ်ခူးရရှိလာကြောင်း သိရပါရေ။ 2025 CAF တစ်တိုင်းတာ အကောင်းဆုံးကစားသမားဆုပေးပွဲ အခမ်းအနားကို ဗုဒ္ဓဟူးနေ့က မော်ရိုကိုနိုင်ငံ ရာဘတ်မြို့မှာ ကျင်းပခစွာဖြစ်ပနာ မော်ရိုကိုဘက်ကစားသမား ဟာကီမီက တခြားအာဖရိကကစားသမားတိဖြစ်တဲ့ အီဂျစ်တိုက်စစ်မှူး ဆာလာ၊ နိုင်ဂျီးရီးယားတိုက်စစ်မှူး အိုစီမန်တို့ကို ကျော်ပနာ ဆွတ်ခူးရရှိခစွာဖြစ်ပါရေ။ မော်ရိုကိုဘက်ကစားသမား ဟာကီမီစွာ သူ့၏ ကလပ် PSG အသင်းနဲ့ ကုန်ခရေ ဘောလုံးရာသီက ချန်ပီယံလိဂ်ဖလား၊ ပြင်သစ်လိဂ်ဝမ်းဖလား၊ ပြင်သစ်ဖလားနဲ့ ပြင်သစ်စူပါဖလားတို့ကို ဆွတ်ခူးရယူနိုင်ခပနာ 8 ဂိုးသွင်းယူနိုင်ခရေအတွက် အခုပိုင် ရွေးချယ်ခံခရစွာပါ။ ဆုရစွာနဲ့ ပတ်သက်လို့ ဟာကီမီက ဒေဂုဏ်သိက္ခာဟိရေ ဆုကို ရရှိစွာက ကျွန်တော့်အတွက် ဂုဏ်ယူစရာအချိန်ပါ။ ဒေဆုက ကျွန်တော့်အတွက်သာမက အာဖရိကဘောလုံးသမားတစ်ယောက်ဖြစ်ဖို့ အိပ်မက်မက်နေရေ အမျိုးသား အမျိုးသမီးတိအတွက်လည်း ခွန်အားတစ်ခုဖြစ်ပါရေလို့ ဆုပေးပွဲမှာ ပြောခပါရေ။ အာဖရိကဘောလုံးအဖွဲ့ချုပ် CAF စွာ အမျိုးသား အမျိုးသမီးအလိုက် ကစားသမားဆု၊ နည်းပြဆု၊ ဂိုးသမားဆုနဲ့ အသင်းဆု စရေ ကဏ္ဍအသီးသီးကိုလည်း ဆုချီးမြှင့်ခပါရေ။ ဟုတ်ပါရေ။ ဒေနေ့ညစာဖတ် သတင်းအစီအစဉ်ကိုတော့ခ ကျွမ်းမောင်နှမနှစ်ယောက်က ပြောပြပေးခခဲ့စွာပါ။ အာရကန် Present Media က ထုတ်လွှင့်တင်ဆက်နေရေ သတင်းအစီအစဉ်တိကို နေ့စဉ်နေ့တိုင်း မွေးထား 8 နာရီနဲ့ ညစာ 8 နာရီတို့မှာ Facebook, website, YouTube, Telegram channel မှာလည်း ဝင်ရောက်ဖတ်ရှုနားထောင်နိုင်ပြီးကေ Android ဖုန်းတိအတွက် အာရကန် Present Media ရဲ့ application ကို Google Play Store မှာ download လုပ်ပနာ နားထောင်နိုင်ပါရေ ။ အာရက္ခပြည်သူပြည်သား မိတ်ဖက်ညီအစ်ကိုမောင်နှမအပေါင်းတို့ ကျန်းမာရွှင်လန်း စိတ်ဝမ်းအေးချမ်းပြီးကေ လဟိ ကြုံတွေ့နေကြရရေ ခက်ခဲကျပ်တည်းမှုတိကို တတူတူရင်ဆိုင် ကျော်ဖြတ်နိုင်ပနာ ရခိုင်တစ်မျိုးသားလုံး မျှော်လင့်နေရေ လုံခြုံအေးချမ်း စည်ပင်ဝဖြိုး အာရက္ခပြည်ကြီးကိုလည်း အမြန်ဆုံး ပိုင်ဆိုင်နိုင်ခဲ့ပါစေကြောင်း ကျွန်တော်တို့ အာရကန် Present Media ညီအစ်ကိုမောင်နှမတို့က ဆု ဆုတောင်းမေတ္တာ ပို့သပေးလိုက်ပါရေ။ သတင်ꩻတိကို နားထောင်အားပေးခခဲ့လို့လည်း ကျေးဇူးအများကြီးတင်ပါရေ။